ये देखिए, इस वक्त मैं अपना गांव तिमोजांग गांव में हूँ और तिमोजांग गांव का जो है ये पुराने ज़माने का 14 सेंचुरी के राजा का महल और इसी महल के अंदर जो है एक मंदिर है जिसमें अवलोकितेश्वरा का जो है बहुत फेमस मूर्ति मौजूद है जो पूरे लद्दाख में प्रसिद्ध है और दूर दूर से लोग जो है यहाँ के दर्शन के लिए आते हैं। और यहाँ लेफ्ट साइड में ये जो है ये मैत्रेय बुद्धा का जो है स्टैचू इस मंदिर के अंदर है, लाल वाले, जो कि दो मंजिल का, लगभग जो है 42 फीट जैसा मेरे ख्याल में ऊंचाई होगा, एग्जैक्टली मुझे ध्यान नहीं है। ये राजा का महल हुआ करता था और इसी महल के नीचे पूरे तिमोजांग गांव का जो है 100 घर उस टाइम माना जाते थे, वो पूरे घर जो है इसी के नीचे जो है बसे हुए थे। और पूरे 100 जो घर है प्लस राजा का महल, इसको जो एक किले के अंदर जो है बंद था और चारों ओर से जो है ये दीवारबंदी किए हुए थे। ये जो है सिंपली जो है मट्टी का जो है दीवार है। देखिए, 14 सेंचुरी से अब तक जो है ये खड़े हैं और टिके हुए हैं। इसके अंदर ना सीमेंट है, ना लोहा है, ना कुछ है, सिर्फ और सिर्फ मट्टी और पत्थर के चुने हुए हैं। दूर अगर आप देखोगे तो ये देखो, इसको जो है लद्दाखी हमारे भाषा में पीगू बोलते हैं। और एक्चुअली ये जो है ये ओपी का पोस्ट है, OP post number 1, OP post number 2। और आप बैकग्राउंड में देखोगे तो बहुत दूर यहाँ भी जो है एक ओपी का पोस्ट नज़र आएगा। अभी इन सब बातों को छोड़ के मैं आप लोगों को एक बहुत ही इंटरेस्टिंग चीज़ की ओर आकर्षित करना चाहूँगा। ये जो है, ये देखिए, ये जो कंपाउंड वॉलिंग है, फोर्ट की तरह है, किले की तरह। और बाहर का ये जो दीवारबंदी है किले का, ये वो महल से जो है नीचे की ओर आता है, नीचे सीधा जो है गांव के सिरे तक। और यहाँ से जो अगर मैं ऐसे घुमाऊँ तो ये एक स्ट्रक्चर है। और इस स्ट्रक्चर को जो है पुराने ज़माने में लोग जो है इसको छुदोंग बोलते थे। छुदोंग का मतलब है कुआं, यानी कि पानी का स्रोत। तो कहना यह है कि ये जो है पानी का जो है सोर्स है वो ये हुआ करता था राजा का और पूरे वो 100 फैमिलीज़ का, 100 घरों का, हाउस होल्ड्स का। और यहाँ से पानी लेते समय जो है दुश्मनों का जो है नज़र ना पड़े या उनके हथियारों का तीर या बंदूकों का शिकार ना हो, चाहे फौज हो चाहे प्रजा हो, सेफली जो है वाटर कलेक्शन के लिए ये चैनल जैसा जो है ये दोनों ओर से जो दीवारबंदी करके ये रास्ता जो है राजा के महल तक जाते थे। और अभी कई सालों से, क्योंकि राजा तो अब रहे नहीं, तो ये कुआं जो है सूखा हुआ था और इसके अंदर हम बचपन में घुसा करते थे। इसके अंदर सूखा कुआं है और कोई सोच भी नहीं सकता कि इसके अंदर जो है पानी है। हाँ, बहरहाल जो है इसका नाम जो है कुएं के नाम से जो है जाना जाता था। लेकिन आप लोग ये जान के ताज्जुब होंगे कि आज से कुछ 2-3 साल पहले ये जो रास्ता है, ये जो रास्ता है, यहाँ हॉस्पिटल है, यहाँ जो है हमारा जो है ये लोचावा स्कूल है, तो यहाँ से एक रास्ता है, ये जो फुटपाथ, ये फुटपाथ जो है ऊपर राजा के महल तक और मंदिर तक जाने के लिए जो बना रहे थे, तो क्या हुआ कि इस पर्टिकुलर जगह पे जब खोद रहा था तो एक सुराख बन गया, जो कि एकदम चट्टान है। देखिए, ये चट्टान के ऊपर बना हुआ है, ये चट्टान है। ये चट्टान के जो है एकदम किनारे से जो है एक सुराख हो गया। जब उस सुराख में झांक के देखा तो एक टनल नज़र आई। वो टनल जो है अंधेरे में जो है बहुत नीचे की ओर जा रहा था। तो बाद में जब इसमें जो घुसे कोई लोग देखने के लिए, तो वो लोग ताज्जुब कर गए, हैरान रह गए, दंग रह गए कि वो जो एक्चुअली जो कुआं जो था वो ज़मीन के नीचे था, जहाँ से राजा और प्रजा जो है पानी लेते थे। और ये पानी का स्रोत जो है बहुत गहराई तक नीचे जाके वहाँ से फिर पानी हासिल करते थे। सीढ़ियाँ बने हुए थे उस ज़माने में। आप लोगों को मैं नेक्स्ट वीडियो में जो है ये दिखाऊंगा कि किस तरीके से जो है वो जो है पानी का स्रोत जो है नीचे है और वहाँ तक पहुँचने के लिए क्या तरीका अपनाया उस ज़माने के लोगों ने। ཡ་ལེ་ཡ། དེ་ནས་ད་ཡང་དེ་རིང་ངེད་ཅག་སྐུ་མདུན་ལ་དེ་ནས་གཏིང་མོ་སྒང་ངི་མཁར་རྒྱལ་པོའི་མཁར་ནང་ཡང་གྲོང་པ་བརྒྱད་ ཆུ་ནེ་ན་མཛད་སེ་ཆུ་དོང་པོ་ཀའོ་ཁེ་ནང་དེ་རིང་སང་ལོ་གཉིས་གསུམ་ཞིག་སྔན་ལ་ཨི་ཀ་ལམ་ཅོས་ས་ན་ཨི་བི་ཡང་བོ་བུད་སོང་ཀྱག་ཡ་ལེ། ཨི་ཀ་བི་ཡང་ཞིག་བུད་སོང་ཀྱག། བྲག་ཨིན་ནོག། ཨི་ཀ་གཟིགས་ཡ་ལེ། ཨི་ཟུག་ཅོས་སེ་བྲག་ཨིན་ནོག། ཨི་ཟུག་ཅོས་སེ། ཡུལ་ལ་ཆུ་དོང་ཟེར་ནོག། སྔན་མེ་དུས་ལ་ཨི་ཀ་མེད་ཀྱག་ཅང་། ཨ་ན་ཆུ་དོང་མེད་ད་ནོག། ཨི་ན་བྲག་ཡོད་ནོག། བྲག་ཨི་ཀ་ཡོད་ཀ་ལ་ཡོད་ནོག། ཨི་ཆུ་དོང་པོ་ཡ་ལེ། ཨི་ན་ཨི་ཟུག་བྲག་ཨིན་ནོག། ཨི་བྲག་པོ། ཨི་ཟུག་ཅོས་སེ་བྲག་ཨིན་ནོག། ཨི་བྲག་པི་ན་བི་ཡང་ཞིག་བུད་སོང་ཀྱག། ཏེ་བི་ཡང་པི་ན་ཁེ་ན་ཏེ་ནེ་བཞུགས་སེ་སོང་ས་ལྟས་པ། ཏེ་ནེ་ཨ་སིལ་ཆུ་དོང་པོ་ཁེ་ན་ཆུ་དོང་ང་ཆ་ས་ཨི་ཡོག་ན་ཨི་ཟུག་པ་ཁེ་ན་བིལ་ཀུལ་ཊ་ནལ། སྔན་མེ་དུས་ལ་ཁེ་ན་རྒྱལ་པོའི་དུས་སི་ཊ་ནལ་པོ་ཁེ་ན་ཨི་ན་བིངས་སེ་ནོག། ཀའོ་ཁེ་ན་མ་ན་མ་ཧ་ལ་ཆས་མ་ན་ཧེ་རན་ཆ་ཆས་དུག། སྔན་མེ་དུས་སི་ཧེ་ས་བ་ལེ། དག་ས་ད་ཁོ་ཏེ་ཙམ་ཧ་ལ་ཆ་ཤིག་མེད་ནོག། ཨི་ཟུག་ཊ་ནལ་ཅོ་ཆ་ཤིག། ཏེ་ཙང་ཏེ་ཙ་ན་མི་ངུན་ནི་ཁེ་ན་ག་ཟུག་ཨི་ཟུག་ཊ་ནལ་ཅོས་ཀྱག་ཏེ་བོ་མ་ན་གཟིགས་ཤ་སི་ལ་ཡེག་དུག་ཨིན་ན་ལེ། ཡ་ལེ་ཡ་ད་ངེ་ཞ་ན་ཚང་མ་ངེ་ཊ་ནལ་པོ་སྟན་ནི་ནེ་ལེ། ཡ་ལེ་ཨི་ཟུག་ཅོས་སེ་སོང་སོང་ཡ་ལེ། ཨི་ཀ་ན་ཁེ་ན་ང་ལ་ད་འདི་ཀ་ཐེམ་སྐས་ཡོད་ཀྱག་པ་ལེ། ཨི་ཟུག་ཅོས་སེ་ཐེམ་སྐས་ཡོད་ཀྱག། ཨི་ཀ་ན་བན་ཅོས་ཏང་སེ་ནོག་ཡ་ལེ། ཡ་ཟེར་ན་རྡིབ་སོང་ཀྱག་ཊ་ནལ་པོ། ཊ་ནལ་པོ་པོ་ངིས་པོ་ནོག། ཨི་ན་གྱེན་པོ་འཁོར་པོ་ལ་ཨ་ཟུག་ཅོས་སེ་ནོག། ད་དུ་སོ་མར་རྩིགས་སེ་ནོག་ཡ་དུ་བ་ལེ། ཐོག་སྤུབས་སེ། ཡོད་པ་ཨི་ཀ་ན་བན་ཅོས་ཏང་སེ་ནོག། ད་ང་ཏང་ས་ཆ་ནོག་ཨ་སི་ལི་ཊ་ནལ་ཨི་ན་ལེ། ཨི་ཡོག་ན། ཨི་ཀ་ན་མ་ན་མཐོན་པོའང་དུག་ཨིན་ན། འཇིགས་མོའང་དུག་ལེ་མ་ན། ཀུ་ལེ་བབས་སེ་མི་ནི། ཡ་ལེ་ཡ། ཡ་ལེ་ཡ། དག་ས་ཨི་ན། ཨ་ཟུག་ཏང་སེ་དུག་ཨིན་ན་ལེ་ལའིཊ་ཡ་ལེ། ཏེ་བོ་མ་རྒྱལ་ལ་ཅོས་སོག་ད། ལའིཊ་མ་རྒྱལ་ལ་དུག་ལེ། ཡོད་པ་ཨི་ཀ་ཁ་བཏགས་བཏགས་སེ་དུག། ཡོད་པ་ད་ཨི་ན་ཨིན་ནོག་ཡ་ལེ་ཨི་ཟུག་ཊ་ནལ། ཧོབ་པ་ལ་ཨིན་ཤ། ཡ་ལེ་ཐེམ་སྐས་གཅིག་ཐེམ་སྐས་གཉིས། ཐེམ་སྐས་གསུམ། ཐེམ་སྐས་བཞི། ཐེམ་སྐས་ལྔ། ཐེམ་སྐས་དྲུག། ཐེམ་སྐས་བདུན། ཐེམ་སྐས་བརྒྱད། ད་གཟིགས་སང་ཡ་ལེ། ཨི་ཀ་ན་མ་ན་ད་མ་ན། ཐེམ་སྐས་མ་ན་པད་གཙང་གྱེན་དུག་མ་ན། པད་མི་རྒད་པོ་རེ་ཏེ་ཟུག་རེ་འགྲུལ་ལང་མི་ཡ་ནོག་ཡ་ལེ། ད་ཨི་ཟུག་ཨ་ནོག་ཊ་ནལ་པོ་མ་ལ་ཧ་ལ་ཤེས་མི་དུག་ཨིན་ན། སྔན་མེ་དུས་ལ་ལེ་ཨི་ཟུག་བ་རྩིགས་སེ་ནོག་ཡ་ལེ། རྡོ་ཚང་མ་ཁེ་ན་ཞོགས་སེ་ལྕགས་སེ་ཏེ་ཟུག་ཅང་མེད་ཁན། ཏེ་ན་ཟུག་བ་གོལ་མོ་རྡོ་དུག་ལེ། ཏེ་ནེ་ཏེ་བོ་ཁེ་ན་རྡོ་གཅིག་ན་གཅིག་ན་རྡོ་ཟམ་ཏང་སེ་ནོག་ཨིན་ན་ལེ་ཐོག་པོ་ཡ་ལེ། ཨི་ཟུག་ཅོས་སེ་ཟམ་སེ་ནོག་ཡ་ལེ། ཨི་ཟུག་བ་རྡོ་ཟམ་ཏང་སེ་ནོག་ཡ་ལེ། ཡང་ན་ཀ་མེད། ཡང་ན་གདུང་མ་མེད། ཡང་ན་ཏ་ལུ་མེད། ཡ་ལེ་ཡ། ཨི་ཟུག་ཅོས་སེ་རྡོ་ཟམ་ཏང་སེ་ནོག་ད་ལེ་ཡ། མ་ན་ད་བྲག་གི་མཐིལ་ན་ཨིན་ནོག་ཡ་ལེ། ཧ་ལ་ཤ་ཟིན་ནོག་མ་ན། ཏེ་ཙ་ན་ག་ཟུག་བ་ཅས་མིན་ཨི་བྲག་གུན་མ་ན། ཡ་ལེ་ཡ། ད་ཨི་ཀ་ན་བབ་ཤ་ནོག་ལེ། བབ་ཤ་མ་གཙང་གྱེན་དུག་ད་ཨི་ཀ་མ་ན། ཐེམ་སྐས་ཙོགས་མི་དུག་ཨིན་ན་ལེ་མ་ན། ཡོ་ཁེ་ན་ཨིན་ན་ཟུག་རྩིག་སྟངས་ཀ་ནོག། ད་རྩིག་པ་ཙོགས་དུག་ཡ་ལེ། ཨི་ཟུག་ཅོས་སེ་བབས་པ་ལེ་ང་ཏང་། ཨི་ཟུག་ཅོས་སེ་བབས་པ་ལེ། ཡ་ལེ་ཡ། ཨི་ཟུག་ཅོས་སེ་བབས་པ་ལེ། ཨོ་པ་ལ་ཧི་ཇ། ཡ་ལེ་ཡ། ཨི་ཟུག་བ་ཡོད་ནོག་ད་ཨི་ཀ་ལེ། ཨི་ཀ་ལའིཊ་ཏང་སེ་དུག་ཏེ་བོ་མ་རྒྱལ་ལ་ཅོས་སོག་མ་ན། ད་ཨི་ཀ་ན་ཨི་ཟུག་ཅོས་པ། ཐོག་པོ་ཡོད་ཡོང་ཡ་ལེ། ཨི་ཀ་ན་ཨི་ཟུག་ཅོས་ན་འདི་ཀ་རྩྭའི་སྐྱོགས་ཅིག་དུག་ཡ་ལེ། ཨི་ཀ་སྐྱོགས་ཅིག་དུག། ཨི་སྐྱོགས་པོ། ཨི་ཟུག་ཅོས་སེ་སྐྱོགས་ཅིག་དུག་འདི་ཀ་ཨི་ཀ། ཡང་ལེན་ཌིང་པ་ལེཊ་ཕོམ་ཅིག་ཙོགས་ཤིག་དུག། ཨི་སྐྱོགས་པོ་ན་ཨི་ཟུག་ཅོས་སེ་སོང་པ། ཡ་ལེ་ཡ། ཡ་ད་འདི་ན་ཡང་མཐིལ་ལ་དུག་ད་གཟིགས་སང་། གཟིགས་སང་ད། ད་ཨིན་ན་ཁེ་ན་ཤིང་གི་ཐེམ་སྐས་ནོག་སྔན་མེ་ནོག་མ་ན་ལེ། ཡ་ལེ་ཡ་ཟིན་ནེ་མ་ན་ཤིང་། མ་ན་ཁོ་རང་སྔ་ནེ་ཤིང་ཨིན་ནོག་ད་རུང་མ་རུ་ལ་མ་ན། ཤིང་། ཤིང་གི་ཐེམ་སྐས་དུག་ཡ་ལེ། ཨི་བོ་ནེ་ཡང་ཐེམ་སྐས་རེ་བུད་སོང་སེ་ཐེ་དུག། ཐེམ་སྐས་གཅིག་ན་གཅིག་ཡོང་ང་མ་ལེ། རྒྱབ་ཧྲན་ཏེ་རག། ཡ་ལེ་ཨི་ཟུག་བབ་ཆ་ནོག་ཡ་ལེ། ད་གཟིགས་སང་། ཨོ་ཨི་ཟུག་ཨ་ནོག་ཡ་ལེ་ད། མ་ཧེ་རན་ཆ་ཆ་མི་དུག་ཨ་ལེ་ཡ། ཐོག་པོ་ཨི་ཟུག་ཨ་ནོག་ལེ། རྡོ་ནང་རྡོ་གཉིས་ཀ། རྩིག་གི་མཉམ་དུ་གཉིས་ས་ན་སྡུན་སྡུ་སེ་སྡུ་སེ་སྡུ་སེ་ཁྱོངས་སེ་ནང་། ཡུང་བི་ཀ་ཅེ་རིག་བཏང་སེ་ནོག་རྡོ་ཡ་ལེ། རྡོ་ངོ་མ་ན་གོལ་མོ་རྡོ་དུག་ལེ་ཤང་། ཞོགས་སེ་ལྕགས་སེ་དེ་ཟུག་ཅོས་སེ་སུ་རིང་མོ་སུ་དེ་ཟུག་ཅོས་སེ་མི་དུག་ལེ། ཡ་ལེ་ཡ། ད་ཨིན་ན་སྐྱོད་པ་ལེ། ཧོབ་པ་ལེ། ཡ་ལེ་ཡ། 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 ཨི་ཀ་ཆུ་དོང་ཨི་ཀ་སླེབས་སོང་ཡ་ལེ་ད། ཡ་གཟིགས་སང་ད་ཨིན་ན་ཆུ་དོང་ཡ་ལེ། ཡ་ཆུ་ནོག་ལེ། པ་ཆུ་གཙང་མ་མ་ན། རང་མ་ན། མ་ཆུ་གཙང་མ་འདུག་ཡ་ལེ་མ་ན། ཧ་ལ་ཤ་ཚེ་གཙང་མ། ཉེ་ཞ་ན། ད་ཆུ་ཁྱེར་ན་ད་ཆུ། ཡ་ལེ་ཡ། ཡ་གཟིགས་སང་ལེ། ཆུ་མ་གཙང་མ་ལེ། Crystal clear water. ये देखिए, बिल्कुल एकदम crystal clear water है। ये जो है अभी मेरे ख्याल में कुछ और दूरी तक जो है, མ་ན་བན་ཅིག་ད་རུང་མ་ན་ཐག་རིང་ལ་ཁོ་ལ་ཀྱོག་སེ་ཡོད་ཐིག་འདུག་ཉེ་རང་ལེ། དེ་ཡོད་ཁྱེད་རང་འཕགས་པ་སྤྱན་རས་གཟིགས་བྱིན་རླབས་ཡིན་ནོག། ང་ཙ་ཡི་ཐུན་ཡ་ལེ་མ་ན། ཨ་ཧ་ཧ། མ་ཞིམ་པོ་རག་མ་ན་ཆུ་བདེན་པས། མ་ཆུ་བདེན་མ། ཡ་ལེ་ད། ཡ་གཟིགས་སང་ཡ་ལེ་ཨི་ཀ་ཆུ་དོང་པོ། ཆུ་དོང་མ་བདེ་མོ་འདུག་ལེ། ཆུ་མ་ན་གཙང་མ་མ་ན། ཡ་ལེ་ཡ། འཕགས་པ་སྤྱན་རས་གཟིགས་བྱིན་རླབས། ཨ་ཧ་ཧ། ཡི་ཟུག་ཆུ་གཙང་མ། མ་རྒྱལ་མོ་རག། ཡིན་ན་ཁྱེད་ན་ད་རུང་ཨི་ཀ་ན། གཞུང་ཁོ་རང་ལག་བག་ཕིཊ་3 ནང་ཕེད། ཡ་མ་ལ་ཕིཊ་5་ཙམ་ཆག་མ་ན། དེ་ནས་ཨི་ཀ་ན་ད་རུང་ཙམ་ཅིག་ཐག་རིང་ལ་ཡོད། ཨ་འོ་ད་ཀྱོག་སེ་ཁྱེར་ཡོད་འདུག། ཡ་དེ་ཀ་མུན་འགྲིག་འདུག། ཨི་ཀ་ཆ་མ་ཡིན་པ་སང་ན། ད་ཨི་ཆུ་བོ་ཁྱེད་ནང་བརྒྱ་ཕྲག་14་པ་ 14 century ན་ཕར་ལ་དག་ས་ཚག་པ་ལུས་སེ་ནོག་ཡ་ལེ། ཡང་ན་ཨི་བ་སང་མང་ང་མི་ཆ། ཡང་ན་ཨི་བ་སང་འདྲི་མི་འདྲི། མ་ཧ་ལ་ཤར་འདུག། བདེན་པའི་ཧ་ལ་ཤར་འདུག་མ། ཡི་ར་གཟིགས་སང་། ཡ་ལེ་ཅང་ཁོ་རང་མི་འདུག། སྤང་མི་འདུག་མ་ན། དེ་འོ་ཞེ་ན་བིང་སེ་ཡོང་སེག་མི་འདུག། མ་བྲག་གི་ན་ཡིན་ནོག་མ་ན། བྲག་ཅིག་སྐོར་སྐོར་ཅིག་ཙོགས་ཤིག་ཡ་ལེ། གཟིགས་སེ་ན་ཅབ་ཡ་ལེ། མ་ཧ་ལ་ཤར་འདུག་ལེ། ཡོ་ནི་མར་དེ་མོ་ད་ཡི་ཟུ་བ་གཟིགས་སང་ཡ་ལེ། ཡོ་མ་འཇིགས་ཤར་འདུག། རྡོ་ཚང་མ་གཅིག་ན་གཅིག་རིགས་སེ་ན་ཅབ་བོ་རེ་བུད་ཡོང་ཆ་ཙོགས། ཙམ་ཅིག་བསམ་འགུལ་ཡོང་ཙམ་ཅིག་བརྒྱ་ཕྲག་14་པ་ན་ཕར་ལ་ཉེ་ན་ལེ། ལོ་600 700 སོང་སོང་ལོ། ཡིན་ན་ཡོ་ཨ་ཟུ་བ་ཁོང་དེ་ས་ན་རྩིགས་པིན། དེ་ན་ཟུ་བ་ཅབ་འདུག་ཡ་ལེ། ཧ་ལ་ཤས། ཡ་ལེ་ཆུ་དོང་ཆུ། གཟིགས་སང་ཡ། ལགས་མོ་ལེ། ཆུ་ལགས་མོ་གཟིགས་སང་། མ་ན་ན་ཐག་རིང་ན་ཡོད་དོ་ནོག་ད་རུང་མ་ན་ལེ། འདི་ཀ་ན་ད། ཡ་ལེ་དེ་ནས་ང་ཏང་ལོག་ཡིན་ད། ཡང་མང་པོ་ཡི་ག་བཞུགས་སེ་མི་ཕན། ཡ་ལེ་ཨི་ཟུ་བར་རྡོ་ཅེར་བཏང་སེ་ནོག་ཡ་ལེ། ཐོག་པོ་ལེ། མ་ན་འཇིགས་ཤར་འདུག་པ་ལེ། ག་ཟུ་བ་ཁ་དིན། ཧ་ལ་ཤར་འདུག། དེ་ནས་ང་ཏང་ཨི་ཟུག་ཅོས་སེ་འཁོར་ན། ཡ་ལེ་ཡ་ད་ང་ཏང་ཡང་ལོག་སེ་ཆ་ན་ཨི་ཀ། རྡོ་ངོ་ནི་ཀ་ཅི་ཏོང་འདྲི་སེ་བི་སེ་མེད་ད་ཧེ། སྔན་མེ་ཅི་ཏོང་ཟེར་ན་ནི། མ་ན་མཐོང་ང་མི་འདུག་ལེ་ཡ། འདྲི་སེ་ཡོད་ཆ་དེ་ཟུག་ཡོད་ཁྲི་ཆ་ཟིན་ནོག་མ་ན། ཅི་ཏོང་ལོ་རྒྱུས་ཙོགས་དེ་ཟུག། མ་མཐོང་ང་མི་འདུག་ལེ། ཡ་དེ་ནས་ད་ལོག་ཡིན་ལེ་ང་ཏང་། ལོག་ལམ་བི་ཀ་གཟིགས་ན་ཨི་ཟུག་ཡིན་ནོག་ཡ་ལེ། ཨི་ཟུག་ག། ཡ་ལེ། མ་ཉམས་ས་འདུག་པ་ལེ། ཨི་ཟུག་ཅོས་སེ་ནོག་ཡ་ལེ། ཤིང་བཏང་སེ་ཐེམ་སྐང་ལ། ཤིང་མ་སྔན་མེ་ཤིང་དེ་འདུག་ཡ་ཟི་ནེ་མ་ན་ལེ། པད། ཡ་ལེ་ཡ་ཟི་ནེ། ཁོ་རང་སྔན་མེ་བདེན་པའི་མ་ན། བརྒྱ་ཕྲག་14་པའི་ཤིང་ཡིན་ན་ཅིན། ཡིན་ཐིག་འདུག་མ་ན། ཧོབ་པ་ལ་ཡི་ཤ། ཧོབ་པ་ལ་ཡི་ཤ། ཡ་ལེ་ཡ་ཤིང་ཟི་ནེ་ལེ། ཟི་ནེ་འདུག་མ་ན། ཅི་ཤིང་ཡིན་ཟེར་ཁན་མ་ནི་ཧེ་གོ་ཆ་ཤིང་མི་འདུག། ཚེར་མའི་ཤིང་མེད་ན་ཡ་མ་ན་བསམ་ཆ་ཤིག་འདུག། སྐྱོད་པ་རི་ཀ་ན། ཨི་ཟུག་ཅོས་པ་ཡ་ལེ། ཐོག་པོ། ཐོག་པོ་ཡོད་ནོག། ཨི་ཀ་ལག་སེ་ང་ཞུ་ཀ་ནང་བཞིན། ཨི་ཀ་ཀྱོག་ཅིག་འདུག་ཡ་ལེ། ཨི་ཀྱོག་པི་ཀ་ན། ཨི་ཟུག་ཅོས་སེ་ཀྱོག་སྤ། ཡ་ལེ། ཡ་ལེ་ཡ་ད་ནི་ཨི་ཟུག་ཅོས་སེ་ནོག་ཡ། ད་གཟིགས་སང་ཡ་ལེ། ཨི་ཀ་མ་ན་གཙང་རྒན་འདུག་མ་ན། རྒན་རྒོན། ཡིན་ན་སྐྱོད་ལ་མི་ཡན་ཆ་སང་མི་འདུག། ཡིན་ན་ཐེམ་སྐང་མེད་ན་མ་ན། ཨི་ཟུག་ཅོས་སེ་འདུག་པ་ཡ་ལེ། ཙ་ཡིག་ཐེམ་སྐས་ཚུར་ལ་མེད་ན། འོ་ད་རིག་རིག་ས་རེ་འདུག་ཨོ་པ་ལེ། ཡ་ལེ་ཡ་ཨི་ཟུག་ཅོས་པ། ཡ་ལེ་ཡ། ཡ་ལེ་ཀ་ཤིང་འདུག་ཡ་ལེ། ཤིང་ཐེམ་སྐས་ཀ་ནི་ཀ་ཤིང་འདུག་ཤིང་ཐེམ་སྐས་འདུག་ཡ་ལེ། ཡང་འདི་ཀ་ན། དེ་ནས་ཡང་ཐེམ་སྐས་བདེ་མོ་འདུག་ཡ་ལེ་ང་ལ། ལྗབ་ལྗབ། ཨི་ཟུག་ཅོས་སེ་ནོག་ཡ་ལེ། ཡ་ལེ་ཐོག་པོ་ལེ། ཐོག་པོ་ཨི་ཟུག་གི་ནོག་ལེ། ཨི་ཟུག་ཅོས་སེ་ལེ། ཡ་ལེ། ཐེམ་སྐས། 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 ཡ་ལེ། འདི་ག་གྱེན་ལ་བན་ཅོས་ཏང་སེ་ནོག་ལེ། འདི་ག་དེ་ནི་ད་ར་སིང་ང་ཏང་བིང་ས། འི་ཀ་ཛག་ཤ་སོ་ཀག་སོ་འདུག་ལེ། ཙ་པིག་མི་རྒད་པོ་འོ་བརྒྱལ་ཅན་འདུག་ཐེམ་སྐས་དེ་ཟུག་མི་འདུག་ཨིན་ནང་ང་ཆུང་ཁྱོག་ཏོང་ཡི་ཕི་ཡ་ཅང་སྟོ་ཅན་མི་འདུག་ཡ་ལེ། མ་ལ་སྐག་སྤེག་མི་འདུག་ཇུ། ཡ་ལེ་ཡ། འི་ཀ་ན་ང་ཏང་བིང་པ། ཡ་ཏིང་མོ་སྒང་མཁར་ན་ཅམ་པ་ཅ་ལེ། ཨོ་ཧོ། ཨོ་ཧོ། མ་ཧེ་རན་འདུག་ལེ། མ་ཧེ་རན་འདུག་འི་ཀ་ཆུ་དང་ཡ་ལེ། སྐྱོད་པ་སང་ན། ནམ་ཏིང་མོ་སྒང་མཇལ་ལ་སྐྱོད་ནང་། དེ་ནི་འི་ཆུ་དོང་པོ། མེད་ཁ་མེད་མཇལ་ལ་ཛད། ཨི་ཟུག་ཅོས་སེ་ཡ་ལེ། འི་ཀ་ན་ཨིན་ནོག་ཨིན། ཡ་ཇུ་ལེ་ལྷན་རྒྱས་ལ། བཀྲ་ཤིས་བདེ་ལེགས།